Mitta nalonda ludai bwa chong de yadi the nado. Mitta karoni lu sura. Pajang di nipsi bola the lay lu sui. Paye ji said the dode ma pare. Mitta to. Tirilenga nanganga tangari aro. Karaniya mitta to lukor. Pavilo dom sui. Mitta to suraria. Yaro ashi. သောဆောင်ဖျားဟောကြားထားတဲ့မေတ္တာနဲ့ပတ်သက်တဲ့တရားတွေသုတ်တန်နေရှိတယ်။အင်္ဂုတ္တရနိကရေမှာမေတ္တာသုံးဆိုတာရှိသေးတယ်။ဒါကြောင့်မို့အဲ့ဒါနဲ့ကွဲပြားခြားနာအောင်ကရဏီယမေတ္တာသုံးလို့နာမည်ပေးကြတယ်။ကရဏီယမထာကုသလေနယန္တတန္တံပဒံဘိသမေသဆိုတဲ့စကားစပြီးတော့ဟောကြားခဲ့တဲ့ မေတ္တာပွားနည်းနဲ့မေတ္တာရဲ့အကျိုးတွေကိုရှင်းလင်းဟောကြားတဲ့မေတ္တာတုတ်ထေသနာတော်ကိုဟောကြားတဲ့နေ့ဖြစ်လို့မေတ္တာခါတော်နေ့လို့ဒီလိုဆိုလို့တယ်။တမေဆက်ကြတရားဟောတဲ့နေ့ကိုတမေဆက်ကြနေ့လို့သတ်မှတ်တယ်လို့ပဲမေတ္တာတုတ်ဟောကြားတဲ့နေ့ကိုမေတ္တာတေမေတ္တာနေ့လို့ဒီလိုခေါ်ကြတာဖြစ်တယ်။ဝါစုကလမှာဆိုလို့ရှိရင် ရသော်ဗျာလက်ထက်ကရဟန်းတော်တွေဟာဘုရားထံကမ္မထံတောင်းကြတယ်ကမ္မထံတောင်းနေဆိုတာကမ္မထံအာထုတ်နီးကမ္မထံကျင့်စဉ်ကိုဘုရားထံကသင်ယူသွားကြတယ်လို့ဆိုလို့ရသော်ဗျာကမ္မထံတရားဟောကြားတဲ့အခါမှာအခြေခံအကျင့်ကစပြီးလောကနဲ့လောကတလူရတ္တဖို့ဘောက်ထီအောင်လမ်းဆုံးထီအောင်ကျင့်ကြံ အထုပ်နီးကိုအပြည့်စုံခေါ်ကြလိုက်တာခုခေတ်တော့အလုတ်ပေးတရားလို့ခေါ်မှာပေါ့နော်အလုတ်ပေးတရားခေါ်လိုက်တယ်အေးယဟန်900ဟာလေအခြားယန်းတွေညာနေတူဝါစုကာလမှာမြတ်စွာဘုရားစီတရားဓမ္မကိုနာယူကြအလုတ်ပေးတရားကိုနာယူပြီးမြတ်စွာဘုရားသတင်း300 စေရွန်ကျောင်းနဲ့ဝေးလံတဲ့ဒေသတောအုပ်တစ်ခုကိုသွားပြီးတော့ထိုတောအုပ်ထဲမှာနေထိုင်ကတောအုပ်ဤမှာရှိတဲ့ရွာတွေကိုဆွန့်ခံပြီးတော့တောထဲမှာတရားဓမ္မကျူစာအထုတ်ကြတယ်ရှေးခေတ်ကဝါစုဆိုလို့ရှိရင်ဒီပုံစံနဲ့ပဲ ရန်တော်တွေဟာတဏှာထဲမှာဆုနေလေးမရှိကြဘူးတပားနဲ့တပားအစဉ်ပြေမဲ့ပုံကိုယ်တွေဆုဝေးပြီးအချင်းချင်းကတိကဝတ်တွေထားလို့တောအကြောင်းတွေချင်းကပ်ပြီးတရားထုတ်ကြအလေးနဲ့ထားပြီးဝါရင်း၃လမှာတရားအထုတ်ဝါကျွတ်တဲ့အခါမှာဖျားစီလာရောက်ပြီးမိမိတို့တရားရားလင်းရတဲ့အကြောင်းမရရင်မရတဲ့အကြောင်း ရသဗျာထံဖူးတွေ့ပြီးလာရောက်လျှောက်ထားစမြဲဖြစ်တယ်ပေါ့။ဝါရင်းကာလမှာချိုးချိုးဆာဆာမိမိတို့တင့်တော်တဲ့မိမိတို့ဇေယိုင်းနဲ့လိုက်ဖက်တဲ့တရားဓမ္မတွေကိုသင်ယူမှတ်သားပြီးတရားထုတ်ကြတယ်။အဲဒီလိုအစဉ်လာရယဟန်900တောအုပ်ထဲသွားပြီးတရားထုတ်ကြတယ်။တရားထုတ်တဲ့အခါမှာတောအုပ်ထဲမှာရှိနေတဲ့နတ်တွေက ဒီယန်းတွေလာကစားယန်းတွေရဲ့ကိုကျင့်သီလတွေရဲ့အရှင်ဟွာကြောင့်တောထဲမှာနေတဲ့နတ်တွေဟာသူတို့ဘုံမိတ်မှန်နေပေါ်မှာမနေနိုင်ဘူးယန်းတွေကြွလာတဲ့အခါမှာဘုံမိတ်မှန်မောကဆင်းသက်ပြီးတော့ယန်းတွေကိုအလေးပြုပြီးတော့နေကြတယ်အဲ့ဒါလိုနေတဲ့အခါမှာ တရရလဲမဟုတ်နေရလဲမဟုတ်ရက်ကြံညောင်းလာတဲ့အခါမှာသူတို့နေရထိုင်ရကြက်လာကြမိမိတို့အိမ်ကိုဘုန်းကြီးတွေပါရောက်နေတယ်ကြွလာတယ်ဆိုရင်အိမ်မှာရှိတဲ့လူတွေနေရထိုင်ရကြက်တယ်လို့နေမှာပဲတော့မို့ဧည့်သည်တစိမ့်တရားရောက်လာလို့ရှိရင်နေရထိုင်ရကြက်တယ်လို့အဲ့ဒါလိုနေထိုင်ကြက်လာတဲ့အခါကျတော့
ကျောင်းမဲ့ဖွဲ့အာယုန်တွေကိုပြကြတယ်ကျောင်းမဲ့ဖွဲ့အတန်တွေကိုညအခါမှာကြာသိစေတယ်ယင်ကွင်းတွေမှာလည်းပဲအမျိုးမျိုးချောက်လန့်တဲ့ယင်ကွင်းတွေကိုပြသကြတယ်အဲ့ဒီလိုတော်ကြီးတဲ့ဟာနေချင်းစဖွဲ့မဖြစ်ဘဲနဲ့အန္တရာယ်တွေဖြစ်ပေါ်လာတဲ့အခါယဟန်တော်တွေဟာတရားထုတ်ရတာစိတ်မဖြောင့်ကျောက်စရာတွေလမ်းစရာတွေနေတိုင်းတွေ့ပြီးကျောက်စရာအတန်တွေလည်းကြားရစိတ်မချမ်းသာစရာတွေဘေ
ดอซองนั้นตองซองนั้นดิเจ้าไม่เผยฤกูปะจะเลยตรุไม่รู้ลาหูสวยเอ้มิตรบาวนาปัวบีหอริมิตรตัวกูย่อมไม่สรุษิเนาะอกุโลเจ้าเสียอายุนี้กูปะจะมาบ่ผู้ดากะลุงโยใส่ฉายาจริงๆตะคู่เว้ยยามิเสวานุยองซันดอระเต็นดีวะมัตตันติโตนิยอญะยอ มิตรนั้นลงตามมามิตรเตียบัวเมียอัธุจักมั้ยมิตรนั้นลงตาเนี่ยนี้มั้ยมิตรเตียบัวเมียอัธุจักมั้ยสรุษิเนาะทุกขังตุฏฐิตุฏฐสะปัปปังเกณฑ์สิณัปปัตติติไอ้เสร็จแต่คามาเลยฉัญญันตาตาไอ้เสียอะไรไอ้ยาก็โนได้คามาเลยฉัญญันตาตาโนอะไรสรุษิอจูฤดูဖြစ်ပေါ်စေတယ်တော့ဆိုလိုတာက มิตรดีเบี้ยหลုံเย็นสุดะอโจนัตติก็6ล้านหมู่ไม่ปิ๊กรู้สุดะอโจเยมิมิโกไรคันซ้าได้ฉันตาไอ้เสฉันตาเลยโนซะได้มิตรอโจดิขันอยู่ยาชิနိုင်เลยยัสสะพะยากะกรณียมัฏฐกุตะเลนะก็ซะไปแล้วสิ่งนั้นเอจั้นหมู่ก็ผิดพอสิได้มิตรจิ่นเซ็งก็เฉยกันนี่ซะไปแล้วฮ้อไปเลย ขอเบบีฉิตายันโนเอริตออุเปเปลี่ยนตัวจ้าตออุมะวินเกณฑ์เนี่ยตออุวะกระเดะก็หอริมิตรตุเตียรอกูยุบผัดตะเลยเสอารมณ์สิ้นเปยตัวเลยมั้ยลูกไม่ရှိပြီတော့ဒီမิตรตุကိုခေါ်လိုက်တယ်အဲ့ဒါကြောင့်မလို့မิตรตุခေါ်တဲ့နေဖြစ်လို့မิตรခါတော့နေလို့ခေါ်တာเนาะအဲ့ဒါကိုမတ္တရာဖြစ်ပြီတော့ဒီနေ့မှာလည်းပဲ โลกาจีอาอันเนรีอมตะมะมะเดฉิ่งผิดล่ะ
Anieri lumiare, janeri pajulai mesoloshi, yazo di mugini lumiasui, yango dindi daji abu miadre. Ero anieri, yazo muchulum muri, lumia pia labiro, logajia, anieri pione, ne tamiusi labisui. Yasavia mejaja, ne mitavana, bwamia atopua, yidiji lu anire, so. ติดาทินชาน่ะบ่มิตรตาเตียหามิตรตาเตียเนี่ยกาเวซ้อมๆไล่มั้ยสวยอตวินญาอเปญญาดีญาณ2မျိုးอิญญ์ตัวสิได้นอกสุดมามิตรฉုံมาลงเนี่ยสรมีมีอ่ะมิตรตาชี้ทาโลษิญอตวินญาสรบารุอมงเตียหาอตวินญาเมบ่ ดุริยะตันนะมะมุฑิยาชินิติด้วยจ้ะโทมุฑิยาโหฉีกันพี่รออันเนยรีผิดปွားพี่รอณีชาล่ะผิดเต็มเอริมุฑิยาโหมิมิเยณะลงตาเรกะရှင်းปิดผู้มิตรตาภาวนาโหปွားยะเมเตยัสสะพะมิตรตาภาวิตัพพะโธตัตตะปะหานายะโธตัตตะมุฑิชินสุเรโธตะเตียโหปะหานายะเผ่ชาปิดไหนโบยา မေတ္တာဘာဝေတ္တဘာမေတ္တာတရားပွားများအောင်ပွားများရမယ်လို့ဟောဒီလိုခေါ်တာရှိတယ်เนาะအဲ့တော့အမုန်းတရားဆိုတာကိုယ့်ရင်ထဲမှာဖြစ်တော့အမုန်းတရားရဲ့အန္တရာယ်ကလည်းအလွန်ကြီးမားတယ်လူတွေကအပြင်ကအန္တရာယ်ကိုသာကြောက်ကြတယ်ကိုယ့်ရင်ထဲမှာဖြစ်နေတဲ့အမုန်းတရားရဲ့အန္တရာယ်ကပိုပြီးတော့ဒုက္ခပေးတယ်ရှင်နဲ့နှလုံးထဲမှာဖြစ်ပေါ်နေတဲ့အမုန်းတရားကိုရှင်းထုတ်ဖို့ရတော်တော်ခဲနေမှာ ဒါကြောင့်မေတ္တာနဲ့ရှင်းထုတ်တာမုန်တရားခင်အောင်ယဉ်ကျိုးစားမယ်မေတ္တာပွားများခြင်းအဖြစ်မိမိရဲ့ယဉ်ထဲမှာဖြစ်တဲ့အတွင်းရန်လွတ်ခေါ်တဲ့ဒေါသတရားဒေါသကိုအကြောင်းပြုပြီးတော့ဆက်သွယ်ပြီးဖြစ်ပေါ်လာမယ့်ကိလေသာတွေစိတ်နှလုံးပူလောင်မှုကိုဖြစ်စေတတ်တဲ့ကိလေသာတွေဇက်တိုက်ဖြစ်လာမယ့်အကုသိုလ်တွေအဲ့ဓာတွေကိုမေတ္တာကရှင်းထုတ်ထားတယ်လို့ဆိုလို့ ဒါကြောင့်မေတ္တာနှလုံးသားကိုယ်တဏ္ဍာမှာရှိအောင်ကြိုးစားကြဖို့ပွားများအထောက်ထားကြဖို့အဲ့တော့ဒီနေရာမှာမေတ္တာလို့ဆိုတာဘာကိုခေါ်တာတုန်းလို့ဆိုအလွယ်ဆုံးမှတ်ဖို့ရတာမေတ္တာဆိုတဲ့စကားလုံးနဲ့မိတ္တာဆိုတဲ့စကားလုံးကိုတွဲဖက်ပြီးတော့မှတ်သားထားဖို့မေတ္တာဆိုတာမိတ်ဆွေ မေတ္တာဆိုတာမိတ်ဆွေရဲ့စိတ်ဓာတ်လို့အဓိပ္ပာယ်ရတယ်မေတ္တာဆိုတာမိတ်ဆွေရဲ့စိတ်ဓာတ်မိတ်ဆွေရဲ့စိတ်ဓာတ်ကဘာလဲမိတ်ဆွေအပေါင်းအသင်းတကယ်ချင်းတွေ့ရင်စိတ်ကကြည်နူးတယ်ဝမ်းသာတယ်ပျော်ရွှင်တယ်အကျိုးစီးပွားကိုလိုလားတယ်အဲ့ဒီလိုအကျိုးစီးပွားကိုလိုလားတယ်ဆိုတဲ့မိတ်ဆွေစိတ်ဓာတ်ကိုယ်ရင်နဲ့နှလုံးထဲမှာပွားများအောင်တိုးပွားလာ ကျိုးစားအထောက်အမှားလို့ဒီလိုဆိုတယ်အဲ့ဒီမေတ္တာဟာဟိတာကာရလက္ခဏာလို့ဆိုတဲ့အတိုင်းတစ်ဖက်သားရဲ့အကျိုးစီးပွားကိုလိုလားနေတဲ့စိတ်ဓာတ်ကောင်းစားစေခြင်းနဲ့ပျော်ရွှင်စေခြင်းနဲ့ချမ်းသာစေခြင်းနဲ့သူ့ရဲ့ကောင်းကျိုးချမ်းသာတွေကိုမျှော်လင့်ပြီးတော့ဖြစ်စေခြင်းနဲ့အမုန်းကင်းစင်နဲ့ကောင်းကျိုးကို ဖြစ်စေခြင်းနဲ့စိတ်ဓာတ်မျိုးမေတ္တာလို့ခေါ်တာ။အဲ့ဒါကဖြူစင်တဲ့မေတ္တာ။ဒီနေ့ခင်မှာတော့မေတ္တာဆိုတာကိုတူတူနော်လူငယ်တို့ရဲ့သဘာဝတူတူချစ်ခင်တာကိုလည်းမေတ္တာလို့ခေါ်ကြတယ်။သို့တော့အဲ့ဒီမေတ္တာကတော့တွေ့တာခြင်းတတ်မဲ့ခြင်းဆိုတဲ့ပုံမှာပို့သွားတယ်တော့။ သဘာဝကျမ်းအဖြစ်တူသလိုရှိတော်လဲမေတ္တာနဲ့တဏှာဆိုတာကွဲပြားချမ်းသာမှုရှိတယ်တဏှာဆိုတာကိုယ့်အတွက်စဉ်းစားတာမေတ္တာဆိုတာသူ့အတွက်စဉ်းစားတာကိုယ့်ကိုစဉ်းစားကြည့်သူ့အတွက်လားကိုယ့်အတွက်လားတဏှာဆိုတဲ့အရာသူ့ကိုမြင်နေရလို့စိတ်ချမ်းသာနေတာဟာအဲ့ဒါသူ့အတွက်လားကိုယ့်အတွက်လားဆိုကိုယ့်အတွက်လေကိုပျော်ရှင်မှုအတွက်သူ့ကိုကြည့်ခြင်းနဲ့သူနဲ့တွေ့ခြင်းနဲ့
ကိုယ့်ရဲ့ပျော်ရွှင်မှုကိုတန်ဖိုးထားတာပြောရမယ်ဆိုလို့ရှိရင်မိဘကတာသမီးချစ်တယ်ဆိုတာလည်းပဲတဏှာနဲ့ရောထွေးလာတဲ့အခါကျတော့ဒီတာသမီးကိုမြင်နေရရင်မိဘတွေဟာနော်တအားရုပ်ရည်တည်တာမြည်တာရေကြီးချမ်းမြတ်တပေါကြကဆိုတဲ့စာပေတွေဖွဲ့ဆိုထားကြတယ်လို့ပဲမိဘတွေရဲ့စိတ်တွေဟာအေးမြသွားတယ်တကယ်တော့ ဘယ်တော့ဝါဘယ်ကြည့်ကြည့်အေးမြနိုင်မှာကောင်းတယ်ကိုသားကိုသမီးကြမှာအေးမြတယ်ဆိုတာတဏှာရာကပါတယ်လို့သူတို့ပြောအဲ့ဒီတဏှာရဲ့သဘောဟာကိုယ့်အတွက်စဉ်းစားတာကိုသားသမီးရဲ့လိမ္မာပြီးဆိုရင်ပို့ပြီးတော့ချစ်ကြတယ်အေးမလိမ္မာဘူးမိုက်ရင်လည်းချစ်တာပါပဲလူတွေကအဲ့တော့လူတွေဟာ သားသမီးကိုသားသမီးနဲ့ဆုံတွေ့နေရလို့ရှင်စိတ်ထဲမှာဂျင်းနတ်နေတဲ့ပီတိကိုလိုလားလို့သားသမီးကိုချစ်တယ်လို့ဒီလိုပြောကြတာအကယ်၍ဒီသားသမီးကကိုယ်ပျော်ရွှင်ချမ်းမြေ့တဲ့ချမ်းသာဒုက္ခမျိုးစိတ်ချမ်းသာမှုကိုမပေးနိုင်တော့ဘူးဆိုလို့ရှင်ဒီသားသမီးချစ်သေးလားချစ်တော့နော်သတင်းစာနေအမွေပြကြော်ညာတာတွေတွေ့ဘူးမှာပေါ့သားသမီးချစ်ရင်ပဲဂျင်းညာ ဘာကြောင့်ကျင်းညာတာတော့ဆိုအေးသူ့ရဲ့ချမ်းသာဒုက္ခကိုနှောက်ရှက်ပိတ်ပင်လာပြီဆိုရင်မလိုလားတော့အကယ်၍သာသာသမီးပေါ်ချစ်တဲ့ဆိုရင်ဘာလို့လို့ခွင့်လွတ်နေမှာပေါ့မေတ္တာရဲ့သဘောကအဲ့လိုခွင့်လွတ်တာဒေဝတာဟာမြတ်စွာဘုရားပေါ်မှာခေါ်လောကန်လာအလုံးဆုံးပဲရံအပြုတ်ဆုံးပဲသို့တော်မြတ်စွာဘုရားသားတော်ရဟုလာနဲ့ဒေဝတာ နှုတ်ရှင်ကြည့်လိုက်လို့ရှင်ဓာတ်ညီမြမေတ္တာထားနိုင်တယ်ဒေဝရာရဲ့အကျိုးစီးပွားလိုလားတယ်ရာဟုလာရဲ့အကျိုးစီးပွားကိုလည်းလိုလားတယ်ရာဟုလာမို့ပူဒလားလို့မပူဘူးတစ်ဖက်ဆောင်းနေမရှိဘူးတဲ့တစ်ဖက်ဆောင်းနေမရှိတာဘာကြောင့်လဲလို့ဆိုတဖက်ဆောင်းနေဖြစ်ခြင်းရဲ့အကြောင်းကလောဘပဲတဏှာရာကတစ်ဖက်ဆောင်းနေဖြစ်ခြင်းအကြောင်းအဂတိလိုက်တယ်ဆိုတဲ့နေရာမှာကြည့်ဆန္ဒဂတိဆို ဆန္ဒဆိုတာဒီနေရာလောဘကိုပြောတာတဏှာလောဘနဲ့လူတွေဟာဓမ္မလမ်းကြောင်းကနေတိမ်းဆောင်းသွားကြဒေါသကြောင့်လည်းပဲဓမ္မလမ်းကြောင်းကတိမ်းဆောင်းတယ်ဘယ်ရဆိုတဲ့အကြောင်းရမှုကြောင့်လည်းပဲတိမ်းဆောင်းတယ်မောဟဆိုတဲ့အမှန်မသိမှုကြောင့်လည်းပဲဓမ္မလမ်းကြောင်းကတိမ်းဆောင်းပြီးတော့သွေဖြီသွားတတ်တယ်ဆန္ဒဂတိဒေါသဂတိဘယဂတိမောဟဂတိလို့ဆိုရဲ အကတိဓမ္မလမ်းကြောင်းတိုင်မလိုက်ဖဲနဲ့လမ်းကြောင်းလွဲသွားတယ်လို့သူဆိုတာအဲ့ဒီလမ်းကြောင်းလွဲခြင်းရဲ့အကြောင်းတွေကဘာတွေတုံးဆိုဆန္ဒဆိုတဲ့တဏှာလောဘဒေါသဘုရားကြောက်ခြင်းကလည်းဒေါသပဲမောဟဆိုလိုတာကလောဘဒေါသမောဟဆိုတဲ့ဒီတရားစိုးတွေကြောင့်ဓမ္မလမ်းကြောင်းကသွေဖြီပြီးတော့တင်းဆောင်သွားကြတာလို့ သူတို့ပြောလို့ရင်ဖြစ်တယ်အဂတိလိုက်တယ်ဆိုတာအဲ့ဒါမြတ်စွာဘုရားမှာလောဘလည်းမရှိဒေါသလည်းမရှိမောဟလည်းမရှိတော့ဘယ်လိုလုပ်ပြီးတင်းဆောင်လို့ရတော့မှာတော့နော်လောဘရှိရင်လေဘသူကိုတော့ပို့ချစ်တယ်ဆိုတဲ့နောက်လိုက်တော့ဒေါသရှိလို့ရှိရင်လေဘသူကိုတော့မုန်းလို့ဆိုတာဖြစ်သွားအောင်ရန်လုံးတတ်တဲ့လူကိုဘသူကိုတော့ကြောက်လို့ လောကမှာမလောကမှာမသိလို့ဆိုတဲ့မောဟဓာမျိုးတွေကမရှိတော့မရှိသည့်အတွက်ကြောင့်အာလုံးပေါ်မှာတူညီတဲ့မေတ္တာတရားကိုထားနိုင်တယ်လို့သူတို့ဆိုတယ်စိတ်ဓာတ်ဆိုတာလွယ်လွယ်နဲ့တော့မရဘူးလူတွေရဲ့စိတ်ဓာတ်ကဘာနဲ့ဥပမာတူတော့ဆိုရင်မတန့်စင်ရသေးတဲ့ရွှေနဲ့အလားတရာတူတယ်မတန့်စင်ရသေးတဲ့ရွှေဟာသွားပြီးတော့ချိုးလိုက်ရင်ချိုးတော့မှာ တန်းစင်ပြီးတော့ရွှေဟာအညစ်အကြေးတွေကိုတန်းစင်လိုက်ပြီးတော့မီးနဲ့ဖုတ်ပြီးပရိစရာတွေလှုပ်တယ်လို့မိုက်ခွက်ထဲမှာထဲပြီးတော့မီးဖုတ်လိုက်မကောင်းတဲ့ကျွတ်ဆက်တဲ့ရောထွေးနေတဲ့ပါဝင်နေတဲ့တသက်တူတွေကိုဖယ်ရှားပစ်ပြီးရွှေသားအစစ်ရသည့်ထီအောင်စူးစမ်းလိုက်ပြီးဆိုမှ
ชวยหานั้นซวยลุยาริติเอาเปาะเปียงตัวมะโจรอเอจ้ะเออจุสันนี่แหละอย่าริอารมณ์ผ่ช่าขึ้นไล่ชวยตาอสิผิดตัวไปสวยอย่างอะไรปูตอกลาดิโกใจได้ปงซานโกแล้วเวเปลี่ยนลุยาตัวเออหลุเวลุริเยสัยหาโลภะริโทสะริโมหะริมามานะริไอ้ตาริมิสริยาริสวยตัตตุริย้อนนี่ตะลุ ช่วยได้มาจะชาติดูดิย้อนนี่ดูบ้ามาลุลุไม่อยากบุจุดสันนี่มาเว้ยเนาะจุดสันนี่ดีด้วยจังเบลัยมูเรียเลยไม่อายพี่เด็กไปดูรอเขมินลุไปดูกูรอมงลุเบียกูรอมามันดีลุไปดูกูรอเจ้าลุสวีรอถ้ามาล้านยาวนี่ฮะเต็งสองกุมนะเว้ยพี่เด็กโอ้เอ ไอ้นี่ลูกเว้ยลูกเอ๋ยเสียฮะที่แล้วว่าเราต้องมองอะไรเกณฑ์ตัวบีสุรุษินตั้งเส้นเนี่ยช่วยเลยลูกเว้ยอารมณ์ปงสันพอจันทร์รูปพอรู้ยาเรนี่ทำอยู่ยังสิตัวเลยไอ้เราไม่ได้สุราฮะที่ก้าอาบีลอบากูเผชิญอะไรมาหกเพนเนี่ยท้อได้สุดเลยมองดียาจุดสัตย์นี่เลยอยากกูเผชิญอะไรทำไปพี่ เช่นนั้นเราเนี่ยมาโมดียาโรไม่ใช่หรอโมดียาไม่ใช่หรอที่จะใส่ผ้ากันเว้นระดับตรงส่วนเราบาสุเรตนาสุเรอยากกันเว้นบีรอนนอกเสร็จแล้วแต่จะมุมิดาเยอันนี้ก็นี่เรียนดูอะตนาลุเปียร์สิ้นสุดดูเลยแต่จะมุตนาเนี่ยมิดาเคลื่อนไม่ยากจะอุปเชนเลย เนาะเมตตาสิเมตตาสุดแรกๆแล้วว่าลมผิวเส้นเนี่ยตัณหาราคะสุดแรกๆแล้วว่ามาผิวเส้นมาผิวเส้นเนี่ยแรกๆแล้วว่าลาตรันดูดีตัวเจ้าไปดูเมตตาสิเรียกว่าเมตตาสิเรียกว่าจ้าตั้งแต่ยารอตัณหาราคะเนี่ยย้อนนี่เรียกเมตตาดิจุดสัตย์เมตตาเดียวกูรู้จักนี่เดี๋ยวจะนั่นนี่มาเว้ยกูรู้ไม่ใช่เนาะตัวเราเนาะแต่จะมาลุ ที่โลกาลูเรฮะหลังเขวจ่าละอะไรจ้ะเอเกวิมิตรานี่ส่วนหลังเขวจ่าจะมีสิบุแต่นาจะมีหลังเขวละกูยังรู้ว่าบ่ปีรอบุสุรุษีหลังเขวตัวมีเอจ้ะแต่จะมีมิตรานี่ส่วนหลังเขวเนี่ยแต่นาส่วนหลังเขวอันนี้ก็ที่ทว่าว่าเจนนี้ก็นี่ตัวเลยเว้ยเอ็มจะมาเขวจ่าชนะเลย เกี่ยวกับชาณาเลยเปรูนี้เนี่ยเกี่ยวกับชาณาเลยส่วนมิตรดาสุราตุด้วยตนาสุราคู่ด้วยตนาก็เส้นสาระคู่ด้วยเป็นเส้นสามเอมิตรดาคู่ด้วยก็เส้นสาบุตุด้วยก็เส้นสาระตุเส้นปีบาดีดาก็มิตรดาพาเวพีพิงอาตบวชาสุราจัตตนาโกลูจักโกสิตัญญาพิชิต เอ้าส่วนตนาตนาสุลุษีเนาะเปรอมะทาวระทิ้งทิ้งท่านในส่วนมิชิวทุกข์ก็ส่งยาวนี่เลยอยากจะคุยแต่จะว่าส่งไม่ยาวเด็ดที่มันนี่เลยไม่ได้เสียเสียยาวจุดสาธุว่าไม่ได้เสียเสียยาวมาดอดาสุราเป็นชาวเนี่ยโลกามาไม่ได้ลุลุเนี่ยตนาเวลาวิสุยดอดาพิภูเลลุยลีเวตนาชี้ดอดา ผิดหลักเด็ดอารมณ์ใจยินดอดาผิดหลักเด็ดอารมณ์ใจยินตัณหาอารมณ์ใจยินดอดาที่ลูลาเราโกรู้ใจในเดียร์เราจินตนาอยู่มาอารมณ์ใจผู้สุรานี่ดอดาเวลาเอ้ดูดีเอสิมเอ็มดังมาข้าชาเร็คเด็ดนิทาสิเด็ดแต่จะมุยศวิญญาณไม่ได้บวชเรียกขมาเร็คไม่ได้เนี่ยลาตรันดูเร็ค ตัณหาก็เวียนเอาไปรอเลสาตัวเดียวเลสาตัวเดียวรักก็ไม่ได้ยาวินเสดีรักก็รักก็สุดเลยตัณหาโลภะฮะไม่ได้ยาไม่ได้ปุ่งปั้นตระหนี่เวียนเสดีเลสาตัวเดียวโลกาอยู่เลสาขันยาเลยเอเราจะมุลุรักก็สุดเลยเพียงเพียบไปรอถ้าเกิดไม่ได้เสียสิยาอมพามยาอัตุใจมาพิจิตร
Meta Sodima Tu Josi Wau Lulara Tefedaya Josi Wau Lula Chin Tatata Pshade Go Dwem Sinabu Tefeda Simji Vasi Sude Wamyade Meta Mio Ero Tu Ye Sanji Mega Baru Vira Yanduva Among the Yave Meta Tala Visu Kuyenema Shire Among the Yaha Kindor Amodia kins in it, Nalong Dago, Midagama, Dissop B nine, Hapshidemo. A Midaga Dissop B, Amodia kin in Nalona Paisha, a dwinian, Toda Sore, a dwinia, Tudanama, Chonyin Dwabi, Chonyin Dwadi, Dredja, a dwinia, and Dred Duha, and a Mishirobu, a bien yangaro, Piolumiahu, Dodo. Abhyanga aniye biura gule di meda kagwe pe nai ne lu tu su de no Abhyanga aniye biura gule kagwe pe nai mimi ko rai ga sit man ne metta ne ta phe da ko sat san mi so lo shin ai pogu ha ta phi phi mimi ye metta swan a a shein hat pi lo tu ha le mimi paw ma naw so chin nat le khan la de นี่ถ้าမျိုးยาศีลาได้เนาะနိုင်ငံညာတိုင်းပြည်တစ်ခုကိုတွားရောက်အလုံးလုပ်တဲ့ဒကမာကြီးတယောက်ကရှောက်ဖူးတယ်နိုင်ငံညာမှာအလုံးလုပ်တဲ့အခါမှာအလုံးတူလောရတဲ့နိုင်ငံညာသူတယောက်ကသူ့ကိုမြေရန်ရန်လုပ်တယ်တဲ့ဘယ်လိုမှတိခံပေါင်းသိမ်းလို့မရဘူးနောက်ဆုံးကြတော့စိတ်နှလုံးဒုံလုံးချပြီးတော့သူ့ကိုမေတ္တာပဲပွားတယ် เมตตาปွားတဲ့အခါကျတော့ကြာရှည်စွာပွားလိုက်လို့လင်းငလာလောက်နေလိုက်တဲ့အခါမှာအစင်ပြေပြီးတော့ရင်းနှီးတဲ့မိတ်ဆွေဖြစ်ရောက်သွားတယ်လို့ဆိုလိုတယ်ဒါကသူလက်တွေ့ရှိတာပြောဦးတယ်အဲ့တော့လောကမှာဒီလိုလက်တွေ့ရှိတာတွေလည်းရှိပါတယ်တကယ်မေတ္တာကအောင်မြင်မှုကိုရတယ်ဆိုတာတော့မှန်တယ်တခဏလေးမှာတော့မေတ္တာကရှုံးသိအောင်ရောင်း အာမကောင်းသေးရင်တော့သူကခံစစ်သဘောမျိုးဖြစ်သည့်အတွက်ကြောင့်သူကရှုံးတယ်လို့လူဖြစ်ကောင်းဖြစ်လိမ့်မယ်။တာမန်လူတွေရဲ့လက်ထဲမှာနေရာမှာကြည့်မယ်ဆိုရင်မေတ္တာဟာအရှုံးသမားလို့လူထင်ကြလိမ့်မယ်။လူကဒေါနဲ့မောနဲ့တစ်ဖက်သားမလှုပ်နိုင်အောင်ရန်လှုပ်နိုင်မှသူကအနံ့ရတဲ့ထင်တာကိုအေးမေတ္တာနှလုံးသားဆိုတာအမတန်မှငြိမ်သက်အေးချမ်းစွာတုံ့ပြန်မှုခင်းတဲ့အရာဖြစ်တယ်။ အဲ့ဒီမတုံ့ပြန်မဲနဲ့ငြိမ်းချမ်းအောင်ဖြစ်စေတတ်တဲ့မေတ္တာရဲ့အောင်မြင်မှုကမှာထာဝရအောင်မြင်မှုလို့ဒီလိုခေါ်နိုင်တယ်ပေါ့။ဒါကြောင့်မို့မေတ္တာခါတော်နေ့မှာမိမိတို့ရဲ့မေတ္တာနှလုံးသားကိုခိုင်မာတိဆောက်ထားကြဖို့လိုအပ်တယ်လို့ဒီလိုဆိုတာပေါ့နော်။မေတ္တာရဲ့အနိကယန္တုကတဏှာရာကလောဘမေတ္တာရဲ့ဝေသောယန္တုက တော်သားအလိုအနည်းယံသူဝေးရံသူနီးတဲ့ယံသူဆိုတာကိုယ်နဲ့အတူတူနေသည့်အတွက်ကြောင့်ယံသူမှမသိတတ်ဘူးမသိပသာဝင်ရောက်လာတတ်တယ်အိမတမတ်သူကဖြည့်စည်းတယ်အနုနီးနဲ့ဖြည့်စည်းတယ်လို့ခေါ်တယ်နော်အနုနီးနဲ့ဖြည့်စည်းတာယံသူမှကိုမသိအောင်အနုနီးနဲ့ဖြည့်စည်းတယ်တဏှာကမေတ္တာရအောင်ဆောင်ပြီးတော့ဖြည့်စည်းလိုက်လို့ရှိရင် ดุริยะตันนะมาเมตตาอเสหะเปศีตัวเปศีตัวลูกตูย้ายไล่ตาตนารังก็ไปย้ายไล่ตาဖြစ်တယ်ဘောအေးเมตตาเนี่ยလုံးဝဆန့်ကျင်ဘက်ကတော့ဒေါသပဲအမုန်းတရားဒေါသဆိုတာအိမတမမေတ္တာနဲ့ဆန့်ကျင်ဘက်ကြီးဖြစ်လို့တိတာတယ်ဒါကြောင့်မို့အဝေးကယံသူလို့ပြောတာအဝေးယံသူကကွဲပြားခြားနားမှုတိတာထင်ရှားလို့ဝေးသောယံသူလို့ဒီလို สาบิจังก็มาเอลุซูดาถ้าจังพูดลงเลยเมษสอพยาก็มิตรบาวีตัปปะโธตตะปะหานายะโธตตะอมงเตยาสุเรโธตะปะหานายะเผยชาปิดผู้ยะมิตรมิตรโหบาวีตัปปะมิมิยะตันนะมาผิดปวาเสียเมหุบีมิตรโหผิดปวาเสียผู้ด้วยบาดิโลวะมะเล
Mida Bwaraha, Alamu Chungu Bware, Mida Bwani Shire, Sanya, Midahu, the Pugoda Uboma, Chesai Biro, Sanya di Tio, the Marigo, two down there, Bwabi, Bware, Mida Mule Shire. Pugoda Ubo, Chesai Biro, Sanya di Tio, Bware, Mida Mule Jai, Tuga. Tamari, Tamata chins in the coop, Yautara. They are told the bones and you told up, Pieter. Erilum of any alumu Chungo Biro Alum Simbi Javazi, Chanda Javazi, a county Jibe Dri Javazi, Sune Majon Javazi Nello. Alumu, are you puke Biro? What a midaharo. Tamarigo, Usabi Biro, Puara, Mahopene. No, go yet, Satan Nalone Ma. Midan Nalona Go yet Nalona Emma, Midan Tat, Swan Ago, Dissau Chenna Chetapo. Ero Midago, Tabatachins in the coon in a Poirot Messing, Blue Boya. Blue Boya, Melus. Governor told David, Governor told me solution. Are you the coo, you chair? Good Lodo Messing, Lodo Kuma. Object no call, I am a yucha. Midama yucha. We bother Nadiato in Yonin and Dreamsha. Eddie Boma Boa. The Vatachas in the coup, genome solution. Kataime, she say. No, but we are what is our wires or Taliba Kataime, Buddha Kataime, she say. A senior Kataime, she say. The coup. She says, say, at the coup. လောကမှာဖြစ်တယ်ပေါ့အဲ့တော့မေတ္တာကဘယ်မှာအခြေဆိုင်တော့ဆိုသရဝဘောမှာအခြေဆိုင်ရတယ်တရှိသရဝဘောမှာမေတ္တာဘွားမှာတိပ္ပိညီသွားပြီမေတ္တာဘွားလို့မရဘူးနော်တိပ္ပိငုမေတ္တာဘွားလို့မရဘူးတမဲရီကိုသွားပြီမေတ္တာဘွားလို့မရဘူးတောတောင်ရေမြေရေရှင်တန်ညပါစေလို့သွားမေတ္တာဘွားလို့လည်းမရဘူးတရှိသရဝဖြစ်ရမယ်သိသွားတဲ့ပုဂ္ဂိုလ်ကိုလည်းမေတ္တာဘွားလို့မရဘူး ကိုယ်ဘွားရောက်နေတာကိုတော့အဲ့ဒီဘွားနဲ့တည်ရင်တော့ပွားလို့ရတာပေါ့တည်သွားတဲ့လူကိုဒီဘွားပုံစံကြည့်ပြီးပွားလို့မရဘူးလို့ပြောတာအဲ့တော့မေတ္တာပွားတော့မယ်ဆိုလို့ရှိရင်ဒီ တရဝါကိုပဲရှာတရဝါကိုရှာတဲ့အခါမှာပညာသာပါတယ်အလွယ်တကူနဲ့တိန်းဆောင်းသွားနိုင်တာမို့အမျိုးသားဆိုလို့ရှိရင်အမျိုးသမီးကိုသွားမရှာနဲ့လမ်းချော်သွားနိုင်တယ်အမျိုးသမီးကလည်းအမျိုးသားတယောက်ကိုမေတ္တာပို့မယ်လို့သွားမကြိုးစားနဲ့လမ်းချော်သွားနိုင်တယ်အဲ့တော့ကိုရှာတဲ့ ออบเจกต์เมตตาปุ๊บเป้ปกุติตัชชิဖြစ်ဖို့လိုတယ်အမျိုးသားဆိုရင်အမျိုးသားခြင်းမိတ်ဆွေယင်းနည်းသူဖြစ်ရမယ်အမျိုးသမီးဆိုအမျိုးသမီးခြင်းယင်းနည်းခင်မင်းသူဖြစ်ရမယ်။ဘာကြောင့်ယင်းနည်းသူရွေးရတယ်လဲဆိုရင်မေတ္တာတိဆောက်ဖို့လွယ်အောင်လို့ယင်းနည်းပြီးသားဆိုတော့မေတ္တာကပြိုးပြီးသားဖြစ်နေလေ။အဲ့တော့ဆိုပြိုးဥယင်သွားပြီးပြိုးနေအောင်လို့ဖြစ်နေ။ခုကပြိုးပြီးသား เสร็จเนี่ยเมตตาอาเฉคันมีตาဖြစ်တယ်။ဒါကြောင့်မို့ဆင်းနှင်းပြိုးပြီးသားကိုယ်နဲ့ခင်မင်ယဉ်နေတဲ့မျိုးသမီးဆိုမျိုးသမီးချင်းမျိုးသားဆိုမျိုးသားချင်းအဲ့ဒီလိုပုဂ္ဂိုလ်ကိုရွေးချယ်လိုက်ရွေးချယ်ပြီးတဲ့အခါမှာအာယုန်ထဲမှာသူ့ရဲ့ပြုံးရွှင်တဲ့မျက်နှာလေးကိုအာယုန်ထဲမှာပေါ်လာအောင်စိတ်ထဲမှာမြင်လာအောင်ကြည့်ပြီးတဲ့အခါမှာ ချမ်းသာပါစေ၊စင်ပြေပါစေ၊ကိုကြိုက်တဲ့စကားလုံးတစ်ခုနဲ့ဘေးရန်ကင်းပါစေ၊တခုခုပဲဆိုရုံပဲเนาะစင်ပြေပါစေ၊ချမ်းသာပါစေဆိုတဲ့စိတ်ဓာတ်ကိုသူပျော်ရွှင်ပါစေဆိုတဲ့အတွေးလေးတွေကိုထပ်တလဲလဲအဲ့ဒီမျက်နှာရိပ်ကလေးကိုမျက်စိစိတ်ထဲမှာပုံဖော်ပြီးတော့မေတ္တာစိတ်တွေထပ်ထပ်ဖြစ်နေအောင်လုပ်အောင်
စိတ်တွေတောင်းတွေးမြောက်တွေမတွေးရဘူးသူမျက်နာကိုကြည့်ပြီးတော့ပြုံးရှင်တဲ့မျက်နာလေးပေါ်မှာမေတ္တာကိုတစ်ခုပြီးတစ်ခုပြီးတစ်ခါပြီးတစ်ခါတစ်ခါပြီးတစ်ခါအချိန်ချင်းထပ်ထပ်ဖြစ်နေအောင်လုပ်ထအောင်ဘာဝနာလို့ခေါ်တယ်ဘာဝနာဆိုတာဖြစ်စေတတ်တာနဲ့တိုးတက်ပွားများလာအောင်လုပ်ထအောင်ဘာဝနာလို့ပြောတယ်အဲ့လိုအချိန်ချင်းထပ်ထပ်သူမျက်နာစိတ်ထဲမှာဆွဲနေအောင်ကြည့်ပြီးတော့ เซมเยบาซีฉันตาบาซีสุดะสิทธิ์แท้ก็เมยดาปวาเนี่ยยัสสีแท้ก็ตู้โหไม่ถั่วตองกูซ้าแลอดุระกว่าตู้เนี่ยเวไอ้แลตู้เมญนาโหเมียนนี่เดตวาลาณีแลตู้โหเวเมียนนี่เดสุดะไอ้เหล่าที่อ๋อซ้วยตวาดีที่อ๋อ ฟอกัสลงมาตมาริยาอะไรตมาธิบอมาเฉยไส้ไปแล้วมิตรสิทธิ์กูอคายมาตีสอดตาเออตั้วแลอดุรุซ้าแลอดุรุณีแลอดุรุไอ้แลดูเนี่ยอดุรุรู้สุดะสิทธิ์เยขันธ์มูริผิดลาไปแล้วอภิเกษณเนี่ยตั้นเสณเนี่ยมิตรดัตติตุบอมาท้าหน่ายมีสุไล่ไปสุรุษิญเอ้อล่ะฮะ ဆိုင်ငါတွေနဲ့ညီညွတ်သွားပြီဆိုရင်ပထမဇံရတယ်လို့ခေါ်တယ်ပေါ့ပထမအစ်တော့ဇံရတာဆိုတာနဲ့ပြန်မလို့မကြိုးစားနဲ့ဒီဇံပြန်သေးတာမဟုတ်သေးဘူးเนาะဘယ်ချိန်ဝင်စားဝင်စားဖြတ်ခနဲ့သူ့ပြန်တာမြင်ပြီးဒီမစ်ဒီစိတ်ဓာတ်ပေါ်လာတယ်အဲ့ဒါဇံရတယ်လို့ခေါ်တယ်အဲ့ဒီကနေတစ်ဆင့်ဒုတိယဇံတန်တိုင်းနဲ့တတိယဇံထိအောင်တန်တိုင်းနဲ့ တတိယဇံဆိုတာပီတိနဲ့သွားတဲ့ဇံမျိုးအဲ့ဒီဟိုဘက်တော့သူကတက်လို့မရဘူးဇံ၃ဆင့်တက်လို့ရတယ်မေတ္တာအဲ့ဒါလို့ထိအောင်ဇံရသည်ထိအောင်ပွားထားတဲ့မေတ္တာမျိုးအဲ့ဒီမေတ္တာမျိုးဟာကိုယ့်အတွက်သွားလဲဒီမေတ္တာနဲ့ပဲသွားတယ်နေလဲဒီမေတ္တာနဲ့ပဲနေတယ်ဆိုတဲ့အနေထားမျိုးတစ်ခုဖြစ်လာအဲ့ဒါကိုစာပေကျမ်းကမှာ သက်စာပြားကဟောတယ်မေတ္တာယဘိက္ခွေအာတိဝိတ္တာယဘာဝိတ္တာယဘုဒ္ဓိကတာယယာနိကတာယဝုထုကတာယပရိစိတာယသုတမရတ္တာယဆိုစကလုံးနေနဲ့ဖော်ပြတယ်အဲ့ဒီလိုမေတ္တာကိုစားပြီးတော့လုပ်တယ်တူပွားလောင်လုပ်တယ်အချိန်ချင်းတတ်တတ်လုပ်တယ်ဘလောက်ကြောင်လုပ်တယ်ဆိုတာမပါဘူးအချာကြီးလုပ်နော်အဲ့ဒီစိတ်ဓာတ်နဲ့ယဉ်တန်နေအချိန်မရွေးဝင်စားလို့ရအောင် ญาณิกตายะကိုစီးသွားတယ်ဘယ်နေရာသွားသွားသူနဲ့သွားတယ်ဆိုတော့ဘယ်နေရာသွားသွားကားလေးနဲ့သွားတယ်လို့ပဲဘယ်နေရာသွားသွားမေတ္တာနဲ့သွားနေဟောญาณิกตายะဝတ္ထုกตายะဘယ်နေရာမှာပဲဖြစ်ဖြစ်ကိုယ့်အတွက်အခြေပြုစရာတစ်ခုအနေနဲ့ထားတယ်သူတမရတ္တာယစနစ်တကျကိုအထုတ်ထားတယ်ပရိစိတာယအချိန်မောင်းမြောင်များစွာ လိလာအထုတ်ထားတယ်အဲ့ဒီမေတ္တာစိတ်ဓာတ်ကုသဏမှာအခိုင်အမာရပြီဆိုရင်တဲ့မေတ္တာအကျိုးဆက်တမျိုးစွာရမယ်တမန်လေးအတ္တဝေဒတာအဝေဒဟွန်တုလေးနဲ့တော့မရသေးဘူးเนาะအဲ့ဒီလိုမေတ္တာမျိုးပြောတာမဟုတ်ဘူးမြတ်စွာဘုရားအခုလိုဇံအတိုင်းအတာထိအောင်အင်အားကောင်းတဲ့မေတ္တာရပြီဆိုလို့ရှင်ဘာဖြစ်လဲ ทุกขังทุปฏิไอ้เสยอะไรอาการมาเนาะซาวด์สลีปลุเปียนไอ้เสร็จเปียวๆชวนๆไอ้โลกก้องเนี่ยทุกขังทุปฏิฉันตาไอ้เสร็จทุกขังปัพพุสติฉันตาเลยะโน ไอ้ยาอะไรฉันตาเนี่ยไอ้ยาก็โนลาลุษิญเลยจิริเจ็ดไม่ผิดผู้ฉันตาเนี่ยไอ้นี่ตรงเลยเว้ยไอ้มะซูฤกินเนี่ยอ๋อบ้าฉ่องแลลุษอยินเนมาอมงเตยะไม่ရှိดุเว้ยผิดเด้อกูยินเนมาရှိเด้อมงนี่อารมณ์ရှင်းไปไล่ดิโลกะลูกฤาอมงเตยะกูยินเนมาแท้ทาละมามานะฤแท้ทาละหัวฤแท้ทาดาฤแท้ทานะลงท้ายะตันရှင်းหมู่ก็ไม่ผิดจ้ะอู မဖြစ်သည့်အတွက်ကြောင့်ချမ်းသာအိပ်စက်ချမ်းသာလျက်နှုတ်အိမ်မဆိုးကင်းဆိုတာတွေမရဘူးမရဘူး
Dhamma avira hontu mitapu ete soyo nene miyavu. No? Ti juri yama mabu. Ti juri yaje kupyodalu. Ti kai mazwa ti sautare mita ta shibu lo adelu. Drupyalu. Yasabia hotare diyarawa ti ti on biotara. No? Rodama mita line mita ju sedemus of yama. Yana. เออดิมิตรกูสนิทจะอไคมาตีสอดได้คํามากูรู้อโจดิยะลายดาเรมกาบูฉันตาเอเสฉันตาเลโนเอเมโซกินสร้างจินน่ะเนี่ยณดิก็เลยสร้างชุบได้เทวดารักขันติบ้าจองสร้างชุบถ่าร้องซะมิตรนํ้าลงตาปั่นชินเยติตะกูมุทัศน์สร้างกูดัด อย่างหัดดักกูเลยสุดาจิลีเนื้อเรื่องอะไรก็ติดเป็นเอาเวลาเองไม่ต้องหรอกอะไรดักกูได้ไหมติดเป็นเนี่ยเชิงว่ากูสิยังดิรุสโลระเนาะมิตรดักกูตัวเรมิตรดักมิตรนั่งลงมาเป็นเชิงเนี่ยมีหน้าจิลีเอี้ยมีอะไรเราพิจารณาจ้ะตัวเนี่ยด้วยเลยอะไรปกุไรปกุไรฮะมีอะไรท่านเนี่ย ตัวยาวลาเรนเซนลงเอจามูเรียดักกูบตัวตาจาวนัดเดียร์เลยลูลาบีโรตัวสองชั่วจาร์เลยสองชั่วเดย์สุดาไม่สวยเช่นเนี่ยสองชั่วเดย์ปงจามีอุปยอร์เนาะนักกูตัวจูดีชาลูเบียมาโรตัวบีโรซิจูดีดีงาบีโรนักกูโตเอ็นลาเซามาโรเบียเซาเนมาโรนักกูตัวดูตัวเสกัว ที่ลูกพ่อมาเข้มงวดนี่ลูกลูกเลี้ยงสังชอบปีระมีอุศลุเรเทวดารักขันดีสาวนิ่งนั่นเนี่ยลูดาเล่เชิดสุดตัวนี้ด้วยเรื่องอะไรฮะเนี่ยตัวยานาจีบีโรอารมณ์จินนาจาร์เลยเข้มงวดเลยลูดาลีเชลูดาเชิดอ่ะนักกันเลยนั่นเลยเชิดเลย เอเรลูเมตตาโกอใครมาป้อนทาเรปุกุเมตตาสวาอารีเปียนนี่เรเฉยโนสโลเรเมตตาณลงนาเรทงมันนี่เรเฉยเลยมาฉันดูเดียวกับเวมบีโรตะคูลงเมสโลชินเอริเลนเนฮะกุสิเปียวพูโลสโลเรตามาเมตตาโบเรลูเดียวกูเปียวราหมอพูเนาะเอเรลู เมตตาเสด็จใครมาชี้เนี่ยวิสุโลชิแล้วเนี่ยเสด็จมีพิธีทุกอย่างเอานี่บัดนี้วิวทุนี่เด็กคุณทบทวนพิจารณาสิถ้าก็มีเห็นสุดเมตตาหน้ามาจีริกองก็โน้ตหน้าลีกุโน้ตใจนี่ละโน้ตใจนี่เรื่องสมัติมาเมตตาอภิเนาะเมตตาอภิเนี่ยใจจุ้ยนี่เรื่องเชิงเลยมา โมโซก็หน้ามาอยู่หลังเนี่ยทุไลเดาเนี่ยอาชีพอาชีพทุไลเดาหลังนี้อ่ะเบี้ยวคุยจ้าตัวเลยลูกสาวอ๋อไอ้หน้ามาหลังมือสูบลูกสาวลูกป้าเจ้าเลยสุดมิดาสว่างลูกที่รูปเยอะเลยสาบิจังก็มาสู้ท่าละสิเอเรลูกมิดาด้วยล้วนชงท่าเลยเชยมาสู้ลูกสิแล้วเนี่ยเสียมีปีดีเดียวเสียก็เลยกูไม่เต้นไหนมู มีเลโก้มาเล่าในมูลสโลเลยอันนี้เรียกว่าโลกเนี่ยยันนาชวนจีตีจีนั่นแล้วไม่ได้ป้อนทาร์เรปุกุยมีนาเมียระจีเลนนี่เลยสิ่งอะไรเมียระเมย์ตีเนี่ยเนี่ยเอเจนเต้สมดุยเพราะว่าเด็กคุณสมตายามีสโลชิไม่ได้นั่นแล้วน้าไปเซนเดียวฮะพิมพ์ยงนี่เนี่ยตีไทยเนี่ยบ่ดูสโลเลยนะ ดูดูวิวิทยาเราไม่ผู้มาเสียชีวิตมาเบี้ยวเสียชีวิตเบี้ยวบีเอ้ยไล่ตลอดตีตัวเราไม่รู้สูรุเลยพามดีย่ามดีเนี่ยไม่มองตีอะไรตีไม่มองผู้รู้สูรุเลยตีสมมาดูตีสมรู้สิดูวิวิโรมาตีอาผู้รู้สูรุเลยตีเลี้ยงจะมาพิจารณาสายรู้สิเนาะจะมาพิจารณาอย่างไม่รู้ถ้าไม่ได้จะเสด็จมิวเองก็ดูแลไม่ได้ตัวดำมาขอเรตเดียเนาะ เอเรลูมีสวาบยากะยานอริวมิตาปัวมิตาปัวบีโรตอเรเวนตัวลูชินอันนี้อริกินเลยเมลูสุระพ
ยาฮอเรได้ไอ้กูรอเรียเมตตาบัวพี่รอเมตตาตัวกูอยู่ผัดตระเสบพี่รอเมตตาได้จิตเส้นได้จิตญาณได้คำว่าพี่จะรู้สิที่จะเข้ามาดอกอดอกกูเส้นพี่ตัวนั่นเองก็ตัวกองนี้เออเหตุนั้นนี่มาจ่ายเอาตอนนี้มาจ่ายเอากาเวบีเลยตัวนี้ตั้งเส้นเดียวอันนี้พี่แม่กองนี้มาลาเอากาเวบีเลยยานี่ลาเราลูลาเลย เปลี่ยนตัวมาดองสู้ยังนี่เลยตัวเช่นนี้เลยสิลุยยิ่งมือเรื่อยสิลาเลยไม่ได้จุดแต่ยาวดอกนั่นเดียร์นิรุตัยลูกปูกองลาบีฉันนอริหูจิญูลิซามูริปูตุเตลาทุยฉันนอริฮาเลวทุดาวเทมาอีจันยิ่งเดชว่าตมารีดียารีตุเตลาบีรอน้องสมะฉันนับสิติที่เอาเช่นจะจันจูโกอัตถ์ตัวไหนจะได้ เอริมิดาตัวกูฮอร์เรดีกูจอมยูบีจามิดาคารอนีดูสุระเนาะเอมิดาสุระฮะมโนกรรมมิดาสิเรกายกรรมมิดาสิเรวิสิกรรมมิดาสิเรมิดาพิจารณาในยามเหตุผลมโนกรรมมิดาสุระสิเทกันนี่พี่รู้จูลูลานี่เรสิทธิพิจารณาสิเวพิเศษกวยาเวพิเศษมิดาทานวิสิกรรมมิดาสุระสิเดมิวกวยาเดมิวโมบุ ตัวเอจูลูลาร์สก้าวไปเปลี่ยวเลยเสด็จเรียกเขาเปลี่ยวกวยาเดมเปลี่ยวอะไรไม่ได้เมื่อก่อนเนาะกวยาใจเดมเปลี่ยวเลยเสียใจเนาะลีเข็นไล่เมื่อไล่ท่ากวยาเลยยาวอย่างมีงอใจเดชสามโยเอ้ยกายการมุกอะไรเว้ยกูที่เลี้ยวเลยเว้ยตัวบีซีมันโดนสั่งใจยังเต็มบีราดูเนาะ ตุกิสารีเว้นบีรอลูกบีรารู้อวดดีมาพ่อดีเว้นพ่อบีไล่ดารู้มันเดียดีเต็มบีไล่ดารู้กายกรรมไม่ได้ลูกขอดวิสิกรรมไม่ได้สุราเนาะวิสิกรรมไม่ได้สุราอาการเบี้ยวอยู่ในมหบุตุกูจัดดีวาสีน่าเลวาสีสวีรพิญญาเต็มบีน่าเลวิสิกรรมไม่ได้ลูกขอดแต่ยามาหอบีน่าเลวิสิกรรมไม่ได้เขาอยู่ชั้นไหนยานไหนอ๋อเบี้ยวปีน่ะมันเดียวิสิกรรมไม่ได้ ก้าวโยชนายาบุกุริเลียกุญีสามีปีระกายกรรมมิดาตุโลกิสาชิโรไว้บีโลกบีกายกรรมมิดาเอรอกายกรรมมิดาวิสิกรรมมิดามโนกรรมมิดาสุระกวยามายโอชิมายโอมาเกวเมชาเตมิวเดสิทธะตตาเรธาเนอตุญีโดตวะสังบีโรสามีโลกัยเบจามาพิเดโลดากูเนกุปาวันเจมาอะไรโน แล้วสาวยาที่เก่งกรมยากะกรณียาเมตตาตัวกูหัวใจไหลเลยยานอริฮะสิ่งนั้นลงอีเชียนบีโรอัตวิญญาณเล็กเกินเนี่ยสิ่งนั้นลงปูวามูริมชีโรเมตตาโอชีคันบีโรที่อาตมาอัตโนไลดาคนนั้นเมตตาโอชีคันท้าบีโรวิปัตนาคูจาร์เลยเป็นวิปัตนาคูดันเลยเลยสิเมตตาสิทธะกูเวียนบีโรที่อาชูระ เมื่อใดสิ่งก็เป็นชุระเมื่อใดเอายงหัวเราะเดียชุระมีอาบุปาลุรุสุตระวาปิญญาคุเอรอปิญญาก็เพียบีโรเอริปิญญาบ่มาพิบมอนี่เลยจูซีว่าลูลาเรสิกลีหาเลยเบมันเมียบุพิบีเอ็มพิจารณาเลยตัวบ่มีอาวุจีเลยพิบุพิบมูเรเนมาเกณฑ์ในลูกทุกข์สุเรตัวบ่มีจีเลย ทุกข์ทุกข์พิจิตรเจ้ากูบ้ามาไปมุสุเรนัดดาตัวกูเลยเบสัสสะบีโรตีมีนาเรสุเรวิปัตนาญาณิสินเสพชะตัวเรติโรสุลุเรเอรากูยศสอบยาติดนามาเมตตาวิหารียอบิคุปตานโนบุระตาเดนีอดีกิสีบรันตันดันติงคารุปัตตมันตุขันเมตตาเนนีเรปุกุหา เมตตาวิหารียอบิคุปตานโนบุระตาเดนียศสอบยาเยสุมาปมาตราสวารีจิญูเรสิตาเดเนเมตตาเนนิทัยเนปุกุหะอดีกิสีปัจจันตันดันติงคารุบัตตมันตุขะติงคาราเรียนยิ่งตัวลุชนะเรชนะมิวสุเรนิพันชนะดิเกยิ่งนาจิโกยานัยมาเรเมตตาเนลงนาติสาวทายังานีวิปัตนาเดียว ปียงลอยบีรอตัวว่าโจซาไลเมสโลชินในซาดูกะนัดดามเยบีนาวโซวิปัตนาญาเส้นเส้นงานเนบีแม่ผู้ในบันทีอ่ะก็ตอนนั้นมาชีเรกิลิดาเรกูเผชิญเจนในเนอดีญามิวเรกูยาชีบีในบังกุมยามอบิวในเนลู
Mitta paraka. Mitta gu achi khan ne vipadana diya gu bwa miya chota. Mitta gu achi khan viro vipadana loulu ya. E loubi soroshin. Tarwari wo ma ayun biu nire mitta sing liu. Vipadana ye ayun phe tong cha lai tha vay phe te po. Mitta garo tarwari wo ma ayun biu biro bwa ra phe te. เอตระวาริโกอายุบิ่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 
ตะเปตตาเยอโจสีบ้าโหลลาดาตะเปตตาเยอโจสีบ้าโหลลูลาดาตะเปตตาเยอโจสีบ้าโหลลูลาดาเพชาปิดไหนเนี่ยโทโทเพชาปิดไหนน่ะนิพพานโหอายุบิบิรเพชาจินผิดเตะถ้าจังโหมิตรอคารณีมามิมิรเยนะลงตาเดมาเมตตาเตียไข่ไก่มามาตีสอบปวามะอัธุจามาผิดเตะลูกูสีกูสีมัตตานายุจาปิเตียฉิกขินตุรสิมะอเนภิ เมตตานะลงตาอไคมาปวามะอัธุไนยะบาสิกุนตรี